མ་འཕགས་མ་སྒྲོལ་མའི་ཕྱག་འཚལ་21ཡོད་པའི་ནང་ནས་ཕྱག་འཚལ་དགུ་པ་ཞུ་ཆ་བརྩོན་འགྲུས་ཅོ་ཡོད། ཕྱག་འཚལ་དགུ་པ་ཁྱེར་རེ་ཕྱག་འཚལ་དཀོན་མཆོག་གསུམ་མཚོན་ཕྱག་རྒྱའི། སོར་མོ་ཐུགས་ཀར་རྣམ་པར་བརྒྱན་མ། མ་ལུས་ཆོས་ཀྱི་འཁོར་ལོས་བརྒྱན་པའི་རང་གི་འོད་ཀྱི་ཚོགས་རྣམས་འཁྲུགས་མ་ཟེར་དེ་ནི་ཚིག་མ་སྙན་པོ་ཞུ་ན་འདྲེ་ནོག། དེ་མེན་ན་དེ་ནི་ང་དང་སེམས་མི་གཏིང་ནས་དེ་ནི་དད་པ་སྐྱེ་ཆ་ཅན། སེམས་མི་གཏིང་ལ་བྱིན་རླབས་ཞུ་ཆ་ཅན། བདེན་པའི་རང་དེ་ནི་ང་དང་བྱིན་རླབས་ཅན་གྱི་གསུང་ང་མཛད་དེ་ནོག། འི་དོན་དག་པོ་ག་ཟུག་ཅིག་ནོག་ཞུས་པ་ཡིན་ན་དེ་ནི་ང་དང་དང་པོ་ཚིག་མགོའི་ཀ་ཕྱག་འཚལ་གསུང་ང་མཛད་དེ་འདུག། སུའ་ཕྱག་འཚལ་ཞུས་པ་ཡིན་ན་དེ་ནི་ང་དང་རང་གི་འོད་ཀྱི་ཚོགས་རྣམས་འཁྲུགས་མ། ག་ཟུག་ག་དེ་ནི་རང་གི་འོད་ཀྱི་ཚོགས་རྣམས་འཁྲུགས་མ་ཞུ་ཉ་དེ་ནི་གསལ་པོ་ཞུས་པ་ཡིན་ན། མ་ལུས་ཆོས་ཀྱི་འཁོར་ལོས་བརྒྱན་པའི་ཞུ་ནོག་པ། དེ་ནི་མ་ལུས་ཟེར་ན་དེ་ནི་མ་ནི་མ་ལུས་པ་ཧ་ལེ། ཀ་རུ་མ་ལུས་པ་ཟེར་ན་ཕྱོགས་དང་ཕྱོགས་མཚམས། བར་དང་བར་མཚམས། སྟེང་འོག། ཡང་ན་དེ་ནི་ཤར་ལྷོ་ནུབ་བྱང་། ཤར་ལྷོ་མཚམས་ལྷོ་ནུབ་བྱང་། ནུབ་བྱང་མཚམས་སྟེང་འོག། ཚང་མ་དེ་ནི་ང་དང་སངས་རྒྱས་ཟེར་ན་འདྲ། དེ་ནི་ང་དང་སངས་རྒྱས་ཀྱི་ཞིང་བྱེ་བ་ཕྲག་བརྒྱ། ཡང་ན་དེ་ནི་སེམས་ཅན་གྱི་དེ་ནི་ཁམས་གྲངས་མེད་པ་མཐའ་མེད་པ་མུ་མེད་པའི་ནི་དེ་ནི་ང་དང་རྗེ་བཙུན་སྒྲོལ་མའི་དེ་ནི་ཐིག་ལེ་ཞུ་ནོག་ལེ། ཐིག་ལེ་ཞུ་མཉམ་པོ་ཕྱག་མཚན་གྱི་ཐིག་ལེ་འཁོར་ལོ་ལས་དེ་ནི་ང་དང་ཅི་ནོག་ཞུས་པ་ན་འོད་ཟེར་དེ་ནི་ཚོགས་དཔག་ཏུ་མེད་པ་འཕྲོས་པ། ཡང་ན་དེ་ནི་རྗེ་བཙུན་མའི་སྐུའི་འོད་ཟེར་དེ་ནི་དཔག་ཏུ་མེད་པ་འཕྲོས་ཏེ། ཨ་ནི་འཇིག་རྟེན་གྱི་ཁམས་ཀྱི་དེ་ནི་སེམས་ཅན་གྱི་ནང་ནས་སེམས་ཅན་གྱི་དེ་ནི་ད་མི་མཐུན་པའི་བགེགས་དབང་བར་ཆད། ཡང་ན་དེ་ནི་ང་དང་ཅི་ཞུ་ཆོག་ཞུས་པ་ཡིན་ན་ནད་དང་གདོན་དང་བགེགས་ཐམས་ཅད་དེ་ནི་སེལ་མཁན་པོ་ལ་དེ་ནི་ཕྱག་འཚལ་ལེ་གསུང་ང་མཛད་དེ་ནོག། དོ་ག་ཟུག་ནོག་ཞུས་པ་ཡིན་ན་དེ་ནི་དཀོན་མཆོག་གསུམ་མཚོན་ཕྱག་རྒྱའི་སོར་མོ་ཐུགས་ཀར་རྣམ་པར་བརྒྱན་མ་གསུང་ང་མཛད་དེ་ནོག། དེ་ནི་དཀོན་མཆོག་གསུམ་ཞུ་མཉམ་པོ་དེ་ནི་ང་དང་རྒྱུའི་སྐྱབས་སངས་རྒྱས་དཀོན་མཆོག་དང་རྒྱུའི་སྐྱབས་ཆོས་དཀོན་མཆོག་གཉིས་ལས་བྱ་བ་དགེ་འདུན་གྱི་འཁོར་ལོ་བསྐྱངས་ཟེར་ནོག། དོ་དེ་ནི་བསྐྱངས་ཟེར་དེ་ནི་ང་དང་སྐྱབས་སྦྱིན་གྱི་ཕྱག་རྒྱ་མཛད་དེ་ནོག་པ། སྐྱབས་སྦྱིན་ནས། སྐྱབས་སྦྱིན་ཞུ་མཉམ་པོ་དེ་ནི་ང་དང་འཇིགས་པ་ལས་སྐྱབས་པ་ཟེར་ནོག་པ་ལེ། འཇིགས་པ་ལས་སྐྱབས་པའི་དེ་ནི་སྐྱབས་སྦྱིན། ཀ་འཇིགས་པ་ཟེར་མཉམ་པོ་དེ་ནི་ལྟ་ག་དེ་ནི་ང་དང་ནད་གདོན་བགེགས་ཐམས་ཅད་ཀྱི་འཇིགས་པ་ལས་སྐྱབས་བྱས། དོ་དེ་ནི་མཚོན་བྱ་ཟེར་བས་དེ་ནི་རྗེ་བཙུན་འཕགས་མ་སྒྲོལ་མའི་དེ་ནི་ང་དང་སོར་མོ་ཐུགས་ཀར་རྣམ་པར་བརྒྱན་ནས་ཡིན་ཟེར་ནོག། སོར་མོ་ཐུགས་ཀར་རྣམ་པར་ཟེར་སོར་མོ་ཟེར་ན་མཛུ་གུ་ཞུ་ནོག། ག་ཟུག་བརྒྱན་ནས་ཀྱག་ཞུས་པ་ཡིན་ན་དེ་ནི་ང་དང་མཛུ་གུ་ཟེར་ན་ཧ་ཅང་མི་མཁྱེན་ནོག་ལེ། མཛུ་གུ་དེ་ནི་མཐེ་བོང་གཡོན་མའི་མཛུ་གུ། དེ་སྟིང་མའི་དེ་ནི་མཛུ་གུ་མི་ཌལ་ཕིང་གར་ཡང་ན་ང་དང་གུང་མོ་ཞུ་ནོག་ལེ། དེ་གཡོན་མ་མཐེབ་ཆུང་ཧ་ལེ། ང་དང་དེ་ནི་རིང་ཕིང་གར་པོ་བུད་དེ་དེ་ནི་མཐེབ་ཆུང་ཧ་ལེ། འོ་དེ་གསུམ་པོ་ནམ་མ་བརྒྱན་ནས་ནོག། ནམ་མ་བསྒྲེངས་སེ་ཀྱག། ཅི་བསྒྲེངས་ནོག་ཟེར་ན་དེ་ནི་དཀོན་མཆོག་གསུམ་མཚོན་ནས། དཀོན་མཆོག་གསུམ་མེ་དེ་ནི་ང་དང་སྐྱབས་སྦྱིན་པ་ནང་བཞིན་ཡང་ན་དཀོན་མཆོག་གསུམ་མཚོན་བྱ་སི་ཕིའ། ཨ་ནི་དཀོན་མཆོག་གསུམ་ཟེར་པོ་རང་རྒྱུད་ལ་འབྱུང་བྱ་དང་དེ་ནི་རྒྱུའི་སྐྱབས་དཀོན་མཆོག་གསུམ་མི་སྐྱབས་བྱ་སི་ཕིའ་སྐྱབས་སྦྱིན་གྱི་ཕྱག་རྒྱ་མཚོན་པ་ཟེར་ནི་དོ་གསུམ་པོ་ནམ་མ་བསྒྲེངས་སེ་ཡིན་ཟེར་ནོག། དེ་ནི་ང་དང་དེ་ནི་ཅི་ནོག་ཞུས་པ་ཡིན་ན་ད་རེས་དེ་ནི་ང་དང་ཅི་ལུས་སེ་ཀྱག་ཞུས་པ་ཡིན་ན། མཛུ་གུའི་ནང་ནས་ཨ་ནི་ང་དང་སྲིན་ལག་ཞུ་ནོག་ཧ་ལེ། དེ་ནི་མཐེབ་ཆུང་གི་ལྟག་མེ་དེ་ནི་ང་དང་མཛུ་གུ་ལ་དེ་ནི་སྲིན་ལག་དོ་དང་མཐེ་བོང་གཉིས་ཀ་དེ་ནི་སྦྱར་རེ། ཨ་ནི་མེ་ཏོག་ཨུཏྤ་ལི་བསྣམས་སེ་དེ་ནོག་ཧ་ལེ། དོ་དེ་ནི་ཕྱག་མཚན་དོ་བརྒྱན་མཁན་ནི་རྗེ་བཙུན་མ་སྒྲོལ་མ་ལ་ཕྱག་འཚལ་ལེ། མདོ་ཐོག་བཅོས་པ་ཡིན་ན་རྒྱལ་བ་དགེ་འདུན་གྲུབ་པའི་གསུང་མཁན་ཞིག་བཅོས་པ་ཡིན་ན། དེ་ནི་ཕྱག་གཉིས་ཕྱག་མཚན་གྱི་སྒོ་ནས་བསྟོད་པ་ཟེར་དེ་ནི་དོ་གསུང་བ་མཛད་དེ།